ພີ່ນ້ອງ ມື້ນີ້ກໍແມ່ປ້າກັບສາວພອນກໍໄປຫາໜໍ່ໄມ້ອີກແລ້ວພີ່ນ້ອງ. ນີ້ໜໍ່ໄມ້ ໄປຕັ້ງແຕ່ເຊົ້າຍັງບໍ່ໄດ້ກິນຮອດເຂົ້າພີ່ນ້ອງ. ຈາກຫຼິ້ນສົງການກໍຊວນປ້າວ່າ ປ້າໄປຫາໜໍ່ໄມ້ໄປ ວ່າ ປ້າກໍເລີຍໄປ ແຕ່ວ່າປ້າບໍ່ໄດ້ຖືໂທລະສັບໄປເດີພີ່ນ້ອງ. ຊັ້ນເບິ່ງສາວພອນປີນຂໍໜໍ່ໄມ້ ສາວພອນຍັງບໍ່ໄດ້ອາບຮອດນ້ຳ ເບິ່ງຫົວເພິ່ນມີແຕ່ລຸງແນບ ຫົວສາວພອນມີແຕ່ອັນ ຫຍັງກໍມີແຕ່ໃບໜໍ່ໄມ້ພີ່ນ້ອງເອີຍ. ຍັງບໍ່ ຫຼາຍຄົນຊິເຄີຍຮູ້ບໍ່ພີ່ນ້ອງນີ້ ຍອດກະທາດ ສາວພອນວ່າມາແກງໃສ່ໜໍ່ໄມ້ເດີພີ່ນ້ອງ ອາຫານບ້ານໆນີ້ນະ. ໂອ້ຍ ມັກຫຼາຍໆໜຶ່ງ ເຮົາບໍ່ໄດ້ເອົາເນາະ. ປ້າກໍໄດ້ມາກິນຂອງແປກກັບສາວພອນພີ່ນ້ອງ ກະແຊບເດີ ເຄີຍແກງໃສ່ແລ້ວ ແຕ່ວ່າກະແຊບເດ້ພີ່ນ້ອງ. ຍອດກະທາດ ບ້ານອີ່ປ້າເອີ້ນ ແຊໃຫ້ລຸງເບິ່ງແດ່ ຍອດກະທາດ. ລຸງເຄີຍຮູ້ຢູ່ບໍ່ຍອດຫຍັງ? ອັນນີ້ຫາ ແມ່ນ. ໂອ້ຍ ມັນບໍ່ແມ່ນຍອດກະທາດ ອັນນີ້ເຂົາເອີ້ນຍອດຄວາຍເຫື່ອ ອັນນີ້. ຄວາຍເຫື່ອອ່ອນປານນີ້ ປ້າກໍເອົານີ້ແຫຼະ.